ହ୍ୟାଲୋ, ବେହେରା ବାବୁ ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଫେର୍ ଥରେ ଆପଣମାନେ ସ୍ୱାଗତ। ତ ମୁଇଁ ଭିଡ଼ିଓ ବହୁତ ଦିନ ହେଲାନ ଅପଲୋଡ଼ କରି ନି ପାରୁଥାଇ, ନିହେଲେ ବି ଦିନ 10-15 ହେଇଗଲାନ। ଆଉ କାଁ ଥିଲେ କି ଆମର ଗାଁନ ଲାଇନ୍ର ଟିକେ ପ୍ରୋବ୍ଲେମ୍ ହଉଥିଲା, ବାରମ୍ବାର ଆସୁଥିଲା ଯାଉଥିଲା, ଟିକେ ଲାଇନ୍ ବି ଠିକ୍ ନି ରହୁଥାଇ, ଆଉ ମୋବାଇଲ୍ ଚାର୍ଜ ବି ହେଇ ନି ପାରୁଥାଇ। ଆଉ ଖାସ୍ କରି ଗୁଟେ କଥା ଯେ ମୋର୍ ମୋବାଇଲ୍ ଥି ରିଚାର୍ଜ ସରିଯାଇଥିଲା, ରିଚାର୍ଜ ହେଇ ନି ପାରୁଥାଇ। କାଣା କି ପଇସା ପତର୍ ଟିକେ ଅସୁବିଧା ହେଇଗଲା, ହେଥିଲାଗି ମୁଇଁ ରିଚାର୍ଜ ନି କରିଥାଇ ମୋବାଇଲ୍ରେ। ହଟସ୍ପଟ୍ ଫଟସ୍ପଟ୍ ମାରିକରି ଚଲେଇ ଦଉଥିଲି ଟିକେ, ହଟସ୍ପଟ୍ ୱାଇଫାଇ ମାରିକରି ଚଲେଇ ଦଉଥିଲି ମୋବାଇଲ୍ ଟିକେ। ଆଉ ଏଟା ରିଚାର୍ଜ କଲିନ ଆଜକା ଏଟା, ତ ଡେଲି ଡେଲି ଭିଡ଼ିଓ ଆସ୍ବା। ଆଉ ଦେଖୁନ୍, କାଲି ଏଟା ବହୁତ ବର୍ଷା ହେଲା, କାଲି 2 ତାରିଖ କେତେ ଦିନ ବର୍ଷା ହେଲା ଆମର୍ ଗାଁ। ଆଉ ଆଜ୍ ବି ବର୍ଷା ହେବାର ସମ୍ଭାବନା ଅଛେ। ତାହେଲେ ବି ପାଗ୍ ଟିକେ ଦେଖିଦଉନ୍, ମେଘ ବାଦଲ ଟିକେ କେନ୍ତା, ମେଘ ଦେଖୁନ୍ କେନ୍ତା ରଙ୍ଗୁଛି, ଦେଖୁନ୍, ଦେଖିପାରୁଥିବେ। ଦେଖୁନ୍, ମୌସମ ଟିକେ ବହୁତ ଖରାପ ଅଛେ ଆଜକା। ତ ଭିଡ଼ିଓ ତ ବହୁତ ଦିନ ମୁଇଁ ଅପଲୋଡ଼ କରିଥାଇ, ଇଟା ଡେଲି ଟିକେ ଅପଲୋଡ଼ କରବାର୍ ଲାଗି ଚେଷ୍ଟା କରମି। ଆଉ ମୋବାଇଲ୍ ତ ହେନ୍ତା ଲାଇନ୍ ଫାଇନ୍ର କଥା ଏ, ଲାଇନ୍ ଯଦି ନି ଥିବା ବୋଲେ, ମୋବାଇଲ୍ ଚାର୍ଜ ନି ଥିବା ବୋଲେ, ମୋବାଇଲ୍ କେନ୍ତା ମୁଇଁ ଭିଡ଼ିଓ ଅପଲୋଡ଼ କରମି? ଆଉ ହେନ୍ତା ବେସିକାଲି ହେନ୍ତା କିଛି ନି କହେନା, ଖେତ୍ ଆଡ଼କେ ମୁଇଁ ଇଟା ବୁଲି ଆସିଥିଲି, ଆଉ ଇଟା ଭିଡ଼ିଓ ଟିକେ ଅପଲୋଡ଼ କରିଦେଉଛେଁ। ଆଉ ଦେଖୁନ୍, ବର୍ଷା ହେବାର ସମ୍ଭାବନା ଆଜ୍ ବି ଅଛେ। ଆଉ ଦେଖୁନ୍, ଛତା ବି ମୁଇଁ ଆଣିକରି ଦେଇଛେଁ, ଛତା ଏଇଟା ଦେଖୁନ୍, ଦେଖିପାରୁଥିବେ, ଛତା ଏଇଟା ଧରିକରି ଆସିଛେଁ ଏଇଟା ମୁଇଁ। ତ ବର୍ଷା ବର୍ଷି ହେଇଗଲା, ଘରକେ ନେଲେ କେନ୍ତା ଯିମି, ଭିଜି ଯିମି। ଆଉ ଥଣ୍ଡା ଦିନେ ମତେ ବି ଭଲ୍ ନି ଲାଗ୍ବା, ଟିକେ ଜର୍ ଜର୍ ବାଗିର୍ ଲାଗୁଛେ। କାଲ୍ ବହୁତ ଭିଜି ଗଲି ମୁଇଁ। ବର୍ଷା ତ ବହୁତ ବର୍ଷା ହେଇଛେ। ଦେଖୁନ୍, ଡୁଲି ବାହାଲ ଏଇଟା ସବୁଆଡ଼େ ଖାଲେ ନାଲେ ଏଇଟା ପାଏନ୍ ହେଇଯାଇଛେ। ଦେଖୁନ୍, ଦେଖିପାରୁଥିବେ, ଖାଲେ ନାଲେ ଏଇଟା ପାଏନ୍ ସବୁଆଡ଼େ ଅଛେ, ଖାଲେ ପାଏନ୍ ଅଛେ। ଆଉ ଦେଖୁନ୍, ଡୁଲି ମନକେ ଦେଖୁନ୍, ଦେଖିପାରୁଥିବେ, ଡୁଲି ମନକେ ପାଏନ୍ ବି ଅଛେ। କେତେ ଦିନ ବର୍ଷା ହେଇଛେ। ଆଉ ହେନ୍ତା ବେସିକାଲି କିଛି ନି କହେନ, ଭିଡ଼ିଓ ଇନୁ ଏଇଟା ସ୍କିପ୍ କରମିନ, ଇନୁ କାଟମିନ। ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତ ଆନବାର୍ ଲାଗି ଚେଷ୍ଟା କରମି ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ରେ। ବହୁତ ଜାଗା ଜାଗା ଯିମି ମୁଇଁ, ବହୁତ ଜାଗା ଜାଗା ଯାଇଥିଲି ବି। ଆମର୍ ଗାଁନ ଟ୍ରାନ୍ସଫର୍ମର ପୁଡ଼ି ଯାଇଥିଲା, ମୁଇଁ ଭିଡ଼ିଓରେ କହିଛେଁ ବି। ଆଉ ସେ ଟାଇମ୍ରେ ମୁଇଁ ଭିଡ଼ିଓ ସୁଟିଂ କରି ନି ପାରି, ନାହେଲେ ବହୁତ ଜାଗା ଯାଇଥିଲି। ଡେଲି ଭିଡ଼ିଓ ସୁଟିଂ ଆସବାନ। ତ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି ରଖିଦଉନ୍, ଆଗକେ ନୂଆ ନୂଆ ଭିଡ଼ିଓ ମାନେ ବହୁତଟେ ଆସବା।